ତ ଆଜି ଖରା ବି ଜହ ଦଉଛେ ଦେଖ। ଆଉ ଏନ୍ତା କିଛି ଲୋକେସନ୍ ଅଛେ ଇହାଦେ। ପୁରା ମସ୍ତ ଇଆଡ଼େ ରାସ୍ତା ମାନେ ବି ବନିଛେ, ମସ୍ତ ଭଲ୍ ବନିଛେ। ଲୋକେସନ୍ ପୁରା ମସ୍ତ ଅଛେ, ଭିଲେଜ୍ ଟାଇପ୍ ର। ତ ଦେଖମା କିଛି ଆଗକୁ ଆଗକୁ, ମୁଇଁ ତମକୁ ଦେଖଉଛେ। ସାୟଦ୍ ମୋର୍ 50% ଡାଟା ସରଲାନ, ମେସେଜ୍ ବି ଆଉଛି। ଏନ୍ତା କିଛି ଲୋକେସନ୍ ଅଛେ। ଦେଖ, ଗାଡ଼ି ବି ଡୋର୍ ଓପନ୍ କରିକିନା ଆଉଛେ, ବାପରେ! ଏନ୍ତା ଗାଡ଼ି ତ ନାଇଁ ଚଲାବାର୍ କଥା। ତ ଏମିତି ଦେଖମା କିଛି ଲୋକେସନ୍, ଗାଁ ଟାଇପ୍ ର ଲୋକେସନ୍ ମାନେ ଅଛେ। ଏବେ ରାସ୍ତାଟେ ଭଲ୍ ଆସ୍ବା ନ, ଭଲ୍ ରାସ୍ତାଟେ ଆସିଯିବା। ଦେଖମା କିଛି ଲୋକେସନ୍। ଦେଖ, ଏକଦମ୍ ଗାଁ ଯେନ୍ତା ଅଛେ, ଭଲସେ ଦେଖ। ରାସ୍ତା ମାନେ କିଛି ଏନ୍ତା ଅଛେ, ଲୋକେସନ୍ ଦେଖି ପାରୁଥିବେ। ଖରାକେ ପୁରା ଆଁଖି ଝିଲମିଲଉଛେ, ନାଇଟ୍ ଡ୍ୟୁଟି କଲାଟା। ତ ଚଷମା ବି ମାରି ଦେଇକିନା ଆଇଛେଁ। ଫୁଲ୍ ବ୍ରାଇଟନେସ୍ କଲା ପରେ ବି ନାଇଁ ଦିଶୁଛେ। ମୋବାଇଲ୍ ଚାର୍ଜ ବି ଟିକେ ଲୋ ହେଲାନ। ଭିଡ଼ିଓ ବନଉଛେଁ ତମକୁ ମାନକୁ ଦେଖାମି ବୋଲିକିନା। ଦେଖ, ହେନ୍ତା କିଛି ଦେଖିପାରୁଥିବେ, ଲୋକେସନ୍ ପୁରା ମସ୍ତ ନଜାରା। ଇଆଡ଼େ JCB ମାନେ କାଣା କାଣା କାମ, ଇଆଡ଼େ ଜହ କାମ, ସବୁବେଲେ କାମ ଚାଲୁଥିସି ନ। ଦେଖ, ପୁରା ଏକଦମ୍ ରାସ୍ତା ଆଉ ମସ୍ତ ଅଛେ। ଭିଡ଼ିଓ ଫିଡ଼ିଓ ବନାବା ଲାଗି ମସ୍ତ ଅଛେ, ଆଉ ସୁଟ୍ କରବା ଲାଗି ତ ଭଲ୍ ଅଛେ। ଲୋକେସନ୍ ମାନେ ଦେଖୁଛ, ଦେଖିପାରୁଥିବ।